ହାଇ ଗାଇଜ୍, ହାଇ ଷ୍ଟୁଡେଣ୍ଟସ୍। ଆଜି ମୁଁ ପଢ଼ିବାକୁ ଯାଉଛି ସେକେଣ୍ଡ ଏପିସୋଡ଼ ଘନମୂଳ। ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରିବେ ଏବଂ ମୋ ଚ୍ୟାନେଲକୁ ଜଏନ୍ ହେଇ ମୋର ଘନମୂଳ, ବର୍ଗମୂଳ, ଏଜୁକେସନ୍ ବିଷୟରେ ବହୁତ କିଛି ଜାଣିବାକୁ ପାଇବେ। ଆଜି ମୁଁ ଘନମୂଳ ବିଷୟରେ ବେସିକ୍ ଜିନିଷ ପଢ଼ିବା ଏବଂ ଘନ ବି ପଢ଼ିବା, ବେସିକ୍ ଜିନିଷ। ସମସ୍ତଙ୍କ ମନକୁ ନିହାତି ପ୍ରଶ୍ନ ଆସୁଥିବ, ଘନ କାହାକୁ କୁହାଯାଏ? ଆଜି ଆମେ ସେ ଡାଉଟକୁ କ୍ଲିଅର କରିବା। ଘନ କାହାକୁ କୁହାଯାଏ? ଯେକୌଣସି ସଂଖ୍ୟା ସହ ସେହି ସଂଖ୍ୟାକୁ ତିନି ଥର ବା ଥ୍ରୀ ଟାଇମ୍ସ, ଥ୍ରୀ ଟାଇମ୍ସ ଗୁଣିଲେ ଆମକୁ ଯାହା ମିଳିଥାଏ, ତାହାକୁ ଆମେ ଘନ କହୁ। ତାହେଲେ ଆମେ ବୁଝିଲେ କ'ଣ? ଯେକୌଣସି ସଂଖ୍ୟାକୁ ସେଇ ସଂଖ୍ୟା ସହ ତିନି ଥର ଗୁଣିଲେ ଯେଉଁ ଗୁଣଫଳ ଆମକୁ ମିଳିଥାଏ, ତାହା ହେଉଛି ଘନ ଅଟେ। ଏବଂ ଘନର ଆମେ ଉଦାହରଣ ଦେବା, ତାପରେ ଘନ ମୂଳ କଥା ହେଇଯିବା। ଘନର ଏକ୍ଜାମ୍ପଲ୍ 1 ରହୁଛି। ଧର 1ର ସ୍କୋୟାର ସମାନ 1 ଇଣ୍ଟୁ 1 ଇଣ୍ଟୁ 1 ସମାନ 1। 2, 2ର ସ୍କୋୟାର ସମାନ 2 ଇଣ୍ଟୁ 2 ଇଣ୍ଟୁ 2 ସମାନ 8। 10ର ସ୍କୋୟାର ସମାନ 10 ଇଣ୍ଟୁ 10 ଇଣ୍ଟୁ 10 ସମାନ 1000। ସେହିପରି ଆମେ ଆଉ ଟିକେ ଏକ୍ଜାମ୍ପଲ୍ ନେବା, ଯାହାଦ୍ୱାରା ଆପଣମାନେ ବୁଝିପାରିବେ। ଆଉ ମାନେ ଆଉ ଟିକେ ଏକ୍ଜାମ୍ପଲ୍ ନେବା। ଧର ନେଲେ କେତେ? 8। 8ର ସ୍କୋୟାର ସମାନ 8 ଇଣ୍ଟୁ 8 ଇଣ୍ଟୁ 8 ସମାନ 512। 9ର ସ୍କୋୟାର ସମାନ 9 ଇଣ୍ଟୁ 9 ଇଣ୍ଟୁ 9 ସମାନ 729। ଏହିପରି ଆମେ ଘନ କରିପାରିବା ଏବଂ ଆମେ ଆଜି ଘନମୂଳ ଶିଖିବା। ଘନମୂଳ ସର୍ଟ ଟ୍ରିକ୍ସଟା ଶିଖିବା। ଘନମୂଳ ସର୍ଟ ଟ୍ରିକ୍ସ। ଘନମୂଳ ତ ଆମର ଦୁଇ ପଟେ ବାହାରିଥାଏ, ଗୋଟେ ହେଉଛି ଲସାଗୁ ବାହାରିଥାଏ, ଆଉ ଗୋଟେ ତ ମାନେ ମୁଁ ଯେଟା କହିବି ସର୍ଟ ଟ୍ରିକ୍ସ, ସର୍ଟ ଟ୍ରିକ୍ସ ଗୋଟେ ବାହାରି ପଡ଼ିବ। ସାର୍, ସର୍ଟ ଟ୍ରିକ୍ସ ଅଛି। ସର୍ଟ ଟ୍ରିକ୍ସ ଅଛି, ସେଇଟାର ବାହାର କରିବା। ଆମେ ତ ସମସ୍ତେ ଜାଣିଛେ ଆମର ଲସାଗୁ ବାଟେ ଘନମୂଳ କେମିତି ବାହାର କରିବା। ଆଜି ଆମେ ସର୍ଟ ଟ୍ରିକ୍ସ ଶିଖିବା। କିସ ଶିଖିବା? ଘନମୂଳ। ଘନମୂଳ। ଘନମୂଳର ପ୍ରଥମ ଧର ମୁଁ ଦେଲି ଆମର 5832। 5832, ଏହାର ଘନମୂଳ ଆମେ କାଢ଼ିବା। ଆଗେ ଘନମୂଳ କାଢ଼ିବା ଯେମିତି, ଆମେ ଯେମିତି ପୂର୍ବ ଏପିସୋଡ଼ରେ ବର୍ଗର କାଢ଼ିଥିଲେ, 1ର ବର୍ଗ 1 1 କରିକି ଭାଗ ବାଟେ ଯେମିତି କାଢ଼ିଥିଲେ, ସେଇପରି ଘନ ବି ସର୍ଟ ଟ୍ରିକ୍ସ ସେଇ ବାଟେ। 1ର ସ୍କୋୟାର ସମାନ 1 ଇଣ୍ଟୁ 1 ଇଣ୍ଟୁ 1 ସମାନ 1। ଆମେ ଆଉ ଏମିତି ଲେଖିବା ନାହିଁ, ଆମେ ଡାଇରେକ୍ଟ ଲେଖିଦେବା। ତାପରେ 2ର ସ୍କୋୟାର ସମାନ, 2ର କ୍ୟୁବ୍ ସମାନ 8, 3ର କ୍ୟୁବ୍ ସମାନ 27, 4ର କ୍ୟୁବ୍ ସମାନ 64, 5ର କ୍ୟୁବ୍ ସମାନ 125, 6ର କ୍ୟୁବ୍ ସମାନ 216, ତାପରେ 7ର କ୍ୟୁବ୍ ସମାନ 343, 8ର କ୍ୟୁବ୍ ସମାନ 512, 9ର କ୍ୟୁବ୍ ସମାନ 729, 10ର କ୍ୟୁବ୍ ସମାନ 1000। ତାହେଲେ ୟାର ଆମେ ଘନମୂଳ କେମିତି କାଢ଼ିବା ସର୍ଟ ଟ୍ରିକ୍ସ ବାଟେ ଦେଖିବା। ଆମେ ୟାର ଘନମୂଳ କାଢ଼ିବା ପାଇଁ ଏଇଠି କେତେ 2 ଅଛି ନା, ୟାର କ୍ୟୁବ୍ କେଇଠି 2 ଅଛି, କେଇଠି 2 ଅଛି, କେଇଠି 2 ଅଛି, କେଇଠି 2 ଅଛି? 512। ଏଇଠି ରହିଲା ଆମର 2, ମାନେ ଏଇଟା କାହାର କ୍ୟୁବ୍? କାହାର କ୍ୟୁବ୍ ହେଉଛି 512? 8ର କ୍ୟୁବ୍। ତାହେଲେ ଆମେ 8ରେ ଯଦି ଯେତେ ଗୁଣି ପାରିବା, 8 ଟିକେ ବଡ଼ ସଂଖ୍ୟା ଅଛି, ଯଦି ଗୁଣିବା ଏତେ ତିନି ଗୁଣ ଭାରି ହେଇପାରେ। ତାହେଲେ ଆମେ କିସ ବର୍ଗ, ପୂର୍ବ ଏପିସୋଡ଼ରେ ପଢ଼ିଥିଲେ, ବର୍ଗ ହେଉଛି ଦୁଇଟି ସଂଖ୍ୟାକୁ ନେଇକି ଗୋଟେ ଯୋଡ଼ା। ଏଠି ହେଉଛି କ୍ୟୁବ୍ ପଡ଼ୁଛି। ତିନିଟି ସଂଖ୍ୟାକୁ ନେଇକି ଗୋଟେ ଯୋଡ଼ା। ଏଇ ତିନିଟା ସଂଖ୍ୟା ପାଇଁ ନେଇଦେଲେ 8। ଆଉ ପାଞ୍ଚଟା, 5 ହେଉଛି ଏଠି କ୍ୟୁବ୍ ଭିତରେ 2ର କ୍ୟୁବ୍, 1ର କ୍ୟୁବ୍, 2ର କ୍ୟୁବ୍ ଆଉ 1ର କ୍ୟୁବ୍ ଭିତରେ ଏଠି 8 ଅଛି, ଏଠି 1 ଅଛି। ଉତ୍ତର ଏଠି 1 ଅଛି, ଏଠି 8 ଅଛି। ୟା ଭିତରେ 2, 3, 4, 5, 6, 7, 8, 8 ବି ଯାଉଛି। ଏଇନୁ ୟା ଭିତରେ ଯେ 5 ରହିଲା, ସେଇ 5ଟା ଏଇ ଯେ ୟା ଭିତରେ ନୁହେଁ, ସରି, ଭୁଲ ହେଲା। ୟା ଭିତରେ ଯେ ଏଇ ଯେ 5ଟା ଯାଉଛି, ଏଇ 5ଟାକୁ ତା ଉପର ସଂଖ୍ୟା, ମାନେ ଏଇ ଯେ 8 ନେଲେ, ୟା ଉପର ସଂଖ୍ୟା କେଇଟା? 1ର କ୍ୟୁବ୍। 1ର କ୍ୟୁବ୍ 1 କତରୁ ଷ୍ଟାର୍ଟ ହଉଛି, 1 କତରୁ ଷ୍ଟାର୍ଟର 5 ମାନେ ମଝିରେ ହେଲା, ମାନେ ଏଇ 1ଟାକୁ ହିଁ ନେବା, 1। କାରଣ 18ର କ୍ୟୁବ୍ କେତେ ହେଇଗଲା? ଏ 18ର କ୍ୟୁବ୍ କେତେ ହେଇଗଲା? 5832, 5832। ସେଇପରି ଆଉ ଗୋଟେ ସଂଖ୍ୟା ନେବା, 9261, 9261। ଆମେ କିସ କହିଥିଲେ ସେତେବେଳେ? ଘନ ନେବା, ଘନମୂଳ କରିବା ବେଳେ ତିନି ଯୋଡ଼ା, ମାନେ ବର୍ଗରେ ଯେମିତି ଗୋଟେ ଯୋଡ଼ା, ମାନେ ଦୁଇଟା ସଂଖ୍ୟାକୁ ନେଇ ଗୋଟେ ଯୋଡ଼ା, ସେହିପରି ଏଠି ତିନିଟା ସଂଖ୍ୟାକୁ ନେଇ ଗୋଟେ ଯୋଡ଼ା। ଏଠି ଗୋଟେ ଯୋଡ଼ା ହେଇଗଲା। ଏଇ 1 ପାଇଁ ଏଠି 1 କେଇଟି ଅଛି? 1 କେଇଟି ଅଛି? ଏଇ 1ର 1 ଅଛି। ସେ 1ଟାକୁ ଏଇଠି ବସିଦେଲେ, ଏଇ ଯେ 1ଟା ରହିଲା, ଏଇଟାକୁ ଏଇଠି ଆଣିଦେଲେ। ଓକେ, ତାପରେ ଏଇ ତିନିଟା ପାଇଁ 1 ଚାଲିଗଲା। ତାପରେ ଏଇ 9ଟା କାହା ଭିତରେ ରହିବ? 8 ପରେ 9, 10, 11, 12, ଏମିତି 27 ଯାଉଛି। 8 ପରେ 9 ରହୁଛି, ମାନେ କେଇଟା ନେବା? ୟା ଭିତରେ ହେଉଛି 9 ରହୁଛି। 9 ରହିଲା ମାନେ ଏଇ ସଂଖ୍ୟାଟାକୁ ନେବା, 2ଟାକୁ। ତାହେଲେ 21 ହେଉଛି ତାର ଘନମୂଳ। ଓକେ ଷ୍ଟୁଡେଣ୍ଟସ୍, ବୁଝିପାରିଥିବ। ଏବଂ ଆଉ ଗୋଟିଏ ଉଦାହରଣ ନେବା, ଆଉ ଗୋଟେ ଉଦାହରଣ ନେବା, 15,625, 15,625। 15,625ରେ ସେତେବେଳେ ଆମେ ଚାରି ଅଙ୍କ ବିଶିଷ୍ଟ ନେଉଥିଲେ, ଏଠି ହେଉଛି ପାଞ୍ଚ ଅଙ୍କ ବିଶିଷ୍ଟ ଅଛି। ପାଞ୍ଚ ଅଙ୍କ ବିଶିଷ୍ଟର ଘନମୂଳ କିପରି କାଢ଼ିବା? ଆମେ ଏଠି ଦେଖୁଛେ ତିନି ଯୋଡ଼ା। ସବୁବେଳେ ମୁଁ ପ୍ରଥମ କହିଛି, ବର୍ଗର ହେଉଛି ଦୁଇଟା ସଂଖ୍ୟା ନେଇ ଗୋଟେ ଯୋଡ଼ା ଆଗେ ନେବା, ଏଠି ହେଉଛି ତିନିଟା ସଂଖ୍ୟାକୁ ନେଇକି ଗୋଟେ ଯୋଡ଼ା। ଏଠି ଯୋଡ଼ା କରିଦେଲେ। ଏଇ ତିନିଟାର ଏଠି ଏକକ ଘର ଅଛି 5, ଏଇ 5ଟା କେଇଠି ଅଛି? ଏଇଠି ଅଛି। ଏଇଟା ହେଉଛି 5ର କ୍ୟୁବ୍, ତାହେଲେ ଆଗେ 5 ବସିଦେଲେ। 5 ବସି ସାରିଲା ପରେ ଏଇ ଯେ 15ଟା ରହିଲା, ଏଇ 15ଟା କାହା ମଝିରେ ରହିବ? 27 ନା, 8 ଆଉ 25, 8 ଆଉ 27 ମଧ୍ୟରେ 15 ରହିବ। ତାହେଲେ ଏଇ 8ଟା କାହାର ମାନେ କ୍ୟୁବ୍? 2ର କ୍ୟୁବ୍। ତାହେଲେ ଏଠି 2 ଦେଇଦେଲେ ଆନ୍ସର। ତାହେଲେ କେତେ ହେଇଗଲା? 25। ତାହେଲେ 25 ଆନ୍ସର ହେଇଗଲା। ତାପରେ ଆଉ ଗୋଟେ ନେବା ହେଉଛି ବର୍ଗ, ଆଉ ଗୋଟେ ନେବା ଘନମୂଳ। ଘନମୂଳ ବିଷୟରେ ଆଉ ଗୋଟେ ବୁଝିବା। ଧର ନେଲେ 8000, 8000 ନେଲେ ଏଇଟାକୁ ଆମେ ଘନମୂଳ କ'ଣ କରିବା? ଆପଣମାନେ ଏଇଟା ବଡ଼ ବଡ଼ ସଂଖ୍ୟା ଯେ କଲେ ସେଟା ତ ହେଇଯିବ ଆରାମସେ। ଆପଣମାନଙ୍କର ମନରେ ନିହାତି ସବୁ ଥିବ, ଜିରୋ ପଡ଼ିନେ କ'ଣ ହବ, ଜିରୋ ପଡ଼ିନେ କିସ ହବ, ଭୁଲ ହେଇଯିବ ନା କ'ଣ ହବ? ଡରିବେ ନାହିଁ। ଏହାର ଉତ୍ତର ଏଇଠି ଆଗେ କହିଛି, ସଦାବେଳେ ତିନିଟା ସଂଖ୍ୟା, ତିନିଟା ସଂଖ୍ୟାକୁ ନେଇ ଗୋଟେ ଯୋଡ଼ା କରିବା କ୍ୟୁବରେ। ଏଇ ତିନିଟା ସଂଖ୍ୟାର ଏଇଠି ଜିରୋ କେଇଠି ଅଛି? ଜିରୋ, ଜିରୋ ନାହିଁ। କିନ୍ତୁ ଏଇ ଯେ ଜିରୋଟା ରହିଲା, ଜିରୋର କ୍ୟୁବ୍ ସେଇ ଜିରୋ ହିଁ ହବ। ଜାଣିଛୁ, ସଦାବେଳେ ଜିରୋର କ୍ୟୁବ୍ ସେଇ ଜିରୋ ହିଁ ହବ। ସେଇ ଜିରୋଟାକୁ ଆଣିକି ଏଇଠି ବସିଦେଲୁ। ଜିରୋଟା ବସାଇଲେ ଏଇ ଯେ 8ଟା ଯେ ରହିଲା, ଏଇ 8ଟା କାହା କାହା ମଧ୍ୟରେ ଅଛି? 8ଟା ହେଉଛି, 8 ଏଠି କାହା କାହା ମଧ୍ୟରେ ରହିବା ଦରକାର ନାହିଁ, କାହିଁକିନା 8 ହେଉଛି 2ର କ୍ୟୁବ୍ 8 ଅଛି। ତାହେଲେ ଆମେ ସେଇ 8ଟା କାହାର କ୍ୟୁବ୍? 2ର କ୍ୟୁବ୍। ତାହେଲେ ଏଠି 2 ପକାଇବା, ହେଇଗଲା 20 ହେଉଛି ୟାର ଘନମୂଳ। ଗୁଣି ଦେଲେ ବି ଏହା ପ୍ରୁଫ୍ ହେଇଯିବ। ଦେଖିବା, 20 ଇଣ୍ଟୁ 20 ସମାନ 2 0 0, 2 0 2 0, ଏଠି 2 2 0, 2 2 4, ଏଠି 0, ଏଠି 0, ଏଠି 4। ପୁଣି ଏଇନେ 20 ଗୁଣି ଦେବା, 0 0 0, 0 0 0, 0 4 0, 2 0 0, 2 0 0, 2 6 8। ତାହେଲେ କେତେ ହେଇଗଲା? 8000, 8000 ହେଇଗଲା। ତାହେଲେ ଆମର ଏ ଉତ୍ତରଟା ଠିକ୍ ଅଛି ନା ନାହିଁ? ଠିକ୍ ଅଛି। ଏବେ ମୁଁ ସେଇ ଘନମୂଳରେ ପାଞ୍ଚଟି ମାତ୍ର କ୍ୱେଶ୍ଚନ୍, ପାଞ୍ଚଟି ମାତ୍ର କ୍ୱେଶ୍ଚନ୍ ଦେଉଛି, ତା ସଲ୍ଭ କରି କମେଣ୍ଟରେ ପଠେଇବେ। ପ୍ରଥମ କ୍ୱେଶ୍ଚନ୍ ହେଉଛି 6859, ଆଉ ଗୋଟେ କ୍ୱେଶ୍ଚନ୍ ହେଉଛି 12,167, ଆଉ ଗୋଟେ କ୍ୱେଶ୍ଚନ୍ 13,824, ଆଉ ଗୁଟେ କ୍ୱେଶ୍ଚନ୍ ହଉଛେ 17,028, ଆଉ ଗୁଟେ କ୍ୱେଶ୍ଚନ୍ 1331। ଓକେ, ଏତିକର ଆନ୍ସର୍ ଘନମୂଳ କରିକି କମେଣ୍ଟ ସେକ୍ସନରେ ପଠେଇବ ଏବଂ ଆମ ଚ୍ୟାନେଲକୁ ଲାଇକ୍, ସବସ୍କ୍ରାଇବ୍ ଏବଂ ସେୟାର କରିଦେବ।